ክርን ሰእዮብ። እላ ክርንኩም ክርን ሰእዮብ ታ። ክርን ሰእዮብ። መርሐባ ብኩም ሐይሳም መተጽዕነትነ ወተሮም ታብዑነ ለህሌኩም፣ ዲብ ራድዮ ሰእዮብ ታብዑነ ለህሌኩም፣ እብ ድግማን እግል ነርሕብ ብኩም እንፈቴ። ምስል እስታዝ ነሙሴ እንወዴ ለህሌነ ሙቃበለት ተአተላሌ ህሌት። እስታዝ ነሙሴ፣ አስማይ ናይ አስዩፍ እቱ እግል ንህደግ ቱ፣ ወምኑ ዲበ ንዋይ ከማን አስማይ ናይ እንሰ ለዶል ሐለፍናሁ። እስክ ብነ ዲብ አስማይ እንሰ ምኑ እንዴ አስተብዴነ ሐሪት አስማይ ናይ አስዩፍ ሐሪት ዲብ ብዕድ እግል ንእቴ። ዲብ እንሰ ገሌ ሚ እግል ተሀበነ ቀድር? ምን አስማይ እንሰ ገሌ ሽወየ መዕሉማት። ናይላ እንሰ እንዴ ነአቴ፣ ቀደም ኢታትና፣ ስነን እንሰ። ስነን ናይ እንሰ፣ መሰለን፣ አዘ ነቡል፣ ነቡል እግል ሚ ትትበሀል? እግል ሐራስ። ነቡል። አይወ። ነቡል። አይወ። ሕዋር ህዬ ለወልዳቱ ክምለ ሊቃዌከ ሕዋር እምብሎ። ወእድግመ አስክ ህሌላ ገብእ ሕዋር ልትበሀል ወዕሉ ልትበሀል። ዕሉ፣ ሕዋር፣ ህሌላ ወሕዋርመ ህዬኒ እግል እንሰ ወድ እንሰ ልትበሀል። ሐር ዕሻር፣ ዕሻር በህለት ሐሊበ እግል ልንጸፍ ለቀርባት። ወድ ዕሻር ሄኒ ክም ጸብረ በህለት፣ ጥብ ክም ሐድጋት። ወድ ነቡል ሄኒ ክልኤ ዓመት ለወዳቱ፣ ወድ ክልኤ ሰነት በህለቱ። ዓይሮ በህለት ሄኒ ወለት ሰለስ ሖል ቱ፣ ዓይሮ ግልሚት ግል አንሳይት ተ። ግል አንሳይት። አዜ ዲብለ ዐድና እትለ እርድማንሳ ፍረ ከደን ሀለ ዓይሮ ልቡለ። ዓይሮ ጌጋተ፣ ዓይራተ። ከለ ዓይረ ዲብ ዓይሮ ትቃየረት። ወዓይሮ ሄኒ ወለት ሰለስ ሖል፣ ሰለስ ሰነት አንሳይት ተ። ግል አንሳይት ትትበሀል ልብል። ፈግዐቲብ፣ ፈግዐቲብ ሄኒ አርበዕ ሖል ቱ፣ ወእግል ኩሉ በህለት እግል ወለት ገብእ ወእግል አንሳይት ገብእ እግል ተባዕታይት ለስም። ላመ ዓይሮ እግል ወለት ገብእ ወእግል በህለት እግል ሕጻን ምትብሎ እግል ተብዐት ገብእ ወእግል አንሰት ገብእ። ዓይሮ። ላኪን ሰለስ ሖል ህዬ ሖል እብ ትግረ ሰለስ ሰነት በህለት ቱ። እለ ፈሀመተከ ምን ሐዲስ ትገመ? አይወ፣ እስኪ ድገመ ለአኺረት። ግሩም። ዓይሮ። ዓይሮ። አይወ። ዓይሮ አዜ እግል ተብዐት ወእግል አንሰት ሰለስ ሖል፣ ሰለስ ሰነት ለወደው። ወሐር ፈግዐቲብ ህዬ እትለ ክምሰሉ፣ እግል ተብዐት ወእግል አንሰት አርበዕ ሖል። ለህይ ሰለስ ሖል ቱ፣ ለዓይሮ ወፈግዐቲብ አርበዕ ሰነት። ምድርስ፣ ምድርስመ ህዬ እትለ ክምሰሉ፣ እግል ተብዐት ገብእ ወእግል ወለት ገብእ ሐምስ ሰነት ትገድም እሊ። ሐምስ ሖል። ረበዕ ረቂቅ መመፍሩድ እሊ ወድ ስስ ዓመት ቱ። ወእግል ተብዐት ሌጠ፣ ተብዐት ገመል ገብእ በህለት። ሐር ረበዕ ረቃቅ። ለህይ ገድም ረበዕ ረቂቅ እምቤለ ኢኮን፣ ቤለወክ ሀለው። ለሀ ሄኒ እግለ አንሰት ረበዕ ረቃቅ ወከይ መፍሩደት ወለስስ ዓመት ታታመ ገድም ስስ ሖል በህለት። ሐቆለ ለተብዐት ጸዐብ ልትበሀል። ሐቆ ስስ ሰነት ክምሰል ሐልፈ ጸዐብ ልቡሎ። ወአንሰይት ገአት ምን ገብእ ዐውደት ትትበሀል። መገመል ትትበህል፣ መነአት ትትበህል። እሊ ገድም ሐቆ ስስ ሖል ክምሰል ሐልፈት ነአት እምብለ። ሰብዕ ሰነት ክምሰል ኬደት በህለት። ወለሀይ ገድም ስስ ሰነት ክም ወደ ምነ ሐልፈ ምነ መፍሩድ እቱመ ገድም ገመል ራብዕ ልትበህል በህለት ስለሀይ። እሊ ለአሳና። ምነ አስማይ ለእንሰ ከም ካትብ ሀለ አንፋ ዑስማን እተ ክታቡ? 30 ካትብ ሀለ እተ አስማይ ለእንሰ። እሊ በል ለስነን ናይለ እንሳቱ እብ ሰን ሰነቱ፣ ዓመቱ በህለት፣ እብ ሰነት ሰነቱ፣ እብ ሖል ሖሉ ወከዓመቱ በህለት። አዜ አስማይ ሐን እተ፣ አስማይ ለምትብል እንሰን እተ። አይ፣ እስኪ፣ አዜ ዲብ አስማይ እንሳት ለዐልነ። አዜ እት መዓል ለመስለካት አሳነኖት ትለዐልነ። አሳነኖት፣ አይወ፣ አሳነኖት ነሀላ። አሳነኖት። ክም እነ አዜ ሕጻን፣ ግርዝ፣ ምን ዐልቀት፣ ግርዝ፣ አሳነኖት። ጅና፣ ሕጻን፣ ያ፣ ክምሰሉ በህለት። አዜ አስማይ እንሰ። አስማይ ለእንሰ። ግሩም፣ ሔሌተት ልብል፣ ሐላይት ልብል፣ ሕርቶ፣ ሐጫር፣ ምሽራ፣ መቴላ። መቴላ ዘ ምንክብ። ከማን ወአትመ መቴላ ህሌት። አይ፣ ሐማ ህሌት። ዲበ መቴላ። ዲበ አክራማን። አይወ፣ መቴላ። ያ። ስሜት ሙሽተረከት ተ፣ ኩሉ ተ። ክልኢተን ዲብ ኩለ ሀለ በህለት ቱ። ምንክብ ምዕሽር፣ ምዕሽርመት ለህይ ብላመ ዐልነ ብላመ፣ አየ። ተአስማዕ ናቅማመ ዐልነ። ርሔ። ሰበር። ሰበር እለ አዘም ልብል ሀለ መስለካ፣ ሐተ እዝን ተ ልብል ሀለ። እንተ ሄኒ እንሰነ አስፈዳተ ልብል ሀለ። አብ ሐቴ እዝን ተ። እወ፣ ናይ ኦሮ ፈረዕ በህለት ገድም እሊ። ላ፣ ላ፣ እብ ሐቴ እዝነ ትትወለድ ወላ? ኖ፣ ኖ፣ ኖ። ሐቴ እዝን ተ እንተ ልብል ናይ ኦሮ ፈረዕ። ስም ናይ ኦሮ ፈረዕ። እዝን። አይወ፣ ስም። እዝን ናይ ቀቢለት። አይወ። ወህተ ሄን እንሰ ናይ መን ተ ልብል ሀለ? እንሰ ናይ አስፈደ። አስፈደ። ሸማል፣ ሸማል እሊ ገድም ሸማል ግሩም ወልወል በህለት ቱ። ወልወል። ሸግሩ፣ ቀጣን፣ ሸግሩ ሸግረይት በህለት ቱ። የለው። ቀጣን ተ። ቀጣን፣ ባርሀት ልብል ሀላ፣ ቶራ፣ ነዊደት ልብል ሀላ። እሊመ ሄኒ፣ ስም እዝን ተ ልብል ሀላ፣ ዐድ ሼክ ሓምድ ተ ልብል ሀላ። ዐድ ሼክ ሓምድ ተ ሀላ፣ ነዊደት። እንሰን ዐድ ሼክ ሓምድ። ምን ልቡለ ቤ? እለ ዐድ ሼክ ሓምድ ምን ልቡለ? ነዊደት ልብል ሀላ። ነዊደት። ነዊደት። ሐር አዳጊት ልብል፣ ክርክር፣ ከባሪ፣ ክቡድ ዐውላ፣ ዐባት፣ ዐውል አልባስ፣ ዐውል ገመል፣ ዐውል ፈረስ፣ ጀሄሪ ልብል ለሀላ። ጀሄሪ፣ ጀሄሪ ሽም እክል ቱ። ኖ፣ ጀሄሪ። ሐጄሪ ተ ለሽም። ሐጄሪ። ሐጄሪ። ሐጄሪ ተ። ጀበረት፣ ግምሾ፣ ገዱድ፣ ጨዓኒት፣ ጨዓይት። ጨዓይት እለ እንሰለ አዜ ምነ ሐማስ ወምነ ቡናይ እንሰ ጨዓይት፣ እንሰ ጸዓዳት ገጸ ለትገይስ ተለ፣ ሕብር ለናያ ጽዕዱ ለቤለ ጨዓይት። ጨዓይት። ወጨዓኒት በናተ። ጨዓኒት። ጨዓይት፣ አይወ። ወጨዓኒት በናተ። በበንተን። በበንተን፣ በናቢንተን። በናቢን። ፍርገብ ዲበን ጨዓኒት ወጨዓይት። አዘ ኖሱ ኦሮ ቄሕ ቤሎም ጨዓይ እምብለ ኢኮን፣ አዳምመ ጨዓይ ልትበሀል። ጨዓይ አዳም ለለ ትግርኛ ጨዓይ ሰሙ። አይወ፣ ትግርኛም ህዬ ጨዓይ ህሌት። ጨዓይ ሰሙ። ያ፣ ኖ፣ ጨዓሎ፣ ጨዓሎ ልቡላ፣ ጨዓሎ። መስለን፣ ጨዓሎ፣ ያ፣ ጨዓይ። ከለአስማይ ናይላ እንሳ እሊ ቱ፣ ወእንሳ ክም ለልምቤሎ ገድም ናይ ሕበር ስም ቱ፣ ወለህይ ገድም አሳናን ቱ ለቀደም። እስኪ ዲብ እለ ብዬ ኡስታዝ ነሙሴ። ለቀምንሁ። እስኪ ዲብ ትግርኛ ግን ንምጸእ። አዜ ህና ክለ ህላ እግልዬ፣ ኢትጽባጥ እቸ፣ ክለ ህላ እግልዬ፣ በል፣ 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 ረሳዕኩን። በል፣ አይወ። ጽሩይ፣ ጽራይ ልቡለ፣ ጽራይ፣ ጽራይ። ጽራይ። አዘ እሊ ጽራይ ሚ በህለት ቱ፣ ኦሮ ጅነ እሙ ሞተት ምን ገብእ፣ ክም ወልደቶ ሞተት ምን ገብእ ጽራይ ልትበሀል እብ ትግሬ። ወጽራይት ለክምሰልሁመ እግል ሐይዋን እምብሎ እሙ ለሞተት ምኑ፣ ጽራይ ልትበሀል። ሕዳግ በህለት፣ ሕዳግ። ጽራይ። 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 አዮ፣ ሕዳግ። ጽራይ። ኦሮ ጽራይ ትልብሎ፣ አዮ፣ እማትና። አይዋ፣ በቃ፣ ኦሮ ጽራይ። ኦሮ በነ ዲበ ዓይለት ገብአ ምን ገብእ፣ ጽራይ፣ ኦሮ ጽራይ ባለ። ኦሮ ጽራይ። በስ፣ በስ። ግሩም ህለ፣ ታታ። ወፉጢት ልብሎ፣ ፉጢት እንሰ ቢንዓምር ተ፣ እዝነ ፉጢት ተ ወነእታይ ትጸዓን ልብል። አዜ ለገሌሁ ለአንሳት ገመል አንሰት ገምገል ኢልትጸዐነ ሀላ ኩሉ ኩሉ። ኢትጽዕነን ወኢትጸዓን እተን። ከእለ ፉጢት እንሰ ቢንዓምር፣ ቢንዓምር እዝነ ፉጢት ተ ወነእታይ ኢትጸዓን ልብል ሀለ። ዲብ ክምሰሉ ከወድወ ሀለ፣ ሻርሐ ሀለ። አዮ፣ እነ ሀለ። አዜ ተሰአልካን። ዲበ ሰአል እበ፣ ዲበ ትግርኛ እግል እምጸአከ፣ ትግርኛ። ንሕነ ገመል እምብል፣ ነአት እምብል፣ ጨሕኒት እምብል፣ ትግርኛ ህዬ ገመል፣ ገመል። እግለ ነአት ሚ ልቡለ በትግርኛ? እንደ ሽወየ ማዕሉመት፣ ጅመል ልቡለ። ክመ አነ አምሮ ገአብ። አዮ፣ ክመ እንተ ተአምሮ ከፎ ተ? አይወ፣ አንስተይቲ ገመል፣ ተብዐታይ ገመል። አይወ። ወአዜ መሰለን፣ አንስተይቲ ከልቢ፣ ተብዐታይ ከልቢ። ሕነ ላኪን ምን ብሎ እብ ትግሬ፣ ከልበት ወከልብ። ወከልብ። ወኻርያ፣ አንስታይ ወኻርያ፣ ተብዐታይ ወኻርያ ልትበህል መሰለን፣ የምክን እግል ለህለ እግሉ ቀድር፣ እግል ሒዘዮቱ። እሊ ግባእ ዲኮን፣ ሕነ እዜ ሐሺል እምብል ወባይሖት እምብል፣ ባይሖት ለአንሰት ተ። ወሐሺል ለተብዐት ቱ። ሐሺል ለተብዐት ቱ። አድግ እምብል፣ እድግት እምብል። አንስተይቲ አድጊ። አንስተይቲ አድጊ። ተብዐታይ አድጊ። ተብዐታይ አድጊ። አዜ ምን ለረአየከ መስለን መስለከ፣ ያኒ፣ ለግእዝ ሰበት ይምክን ለትግሬ አወል ሰበት ፈግረት ምናቱ ለከሊማት ህተ አሬቱ ተጣብቀቱ ምኖም። አዜ ዲብ አምሐርኛ ሀሌት እግለ ስሜት፣ ያኒ፣ ነአት ልብሎ አምሐረ፣ ያኒ፣ በሉቀት አምሐረ ከፎ ተ። ያኒ ገመል ተብዐት ቱ ወነአት አንሰይት ተ። ዲበ አምሐረ ስሜት በ? እተ ናይ አማርኛ፣ አንስታይ ግመል፣ ተብዐታይ ግመል። ስም ሀለ እግሉ ይመስለኒ። ዝል ረኤከ ለትግሬ፣ ያኒ፣ ወለት ብክራት እግል ግእዝ ዶል ልብሎ። ለኼር ለግእዝ ህተ ነሰአተው። ከለትግሬ፣ ትግሬ መረ ርዝቅት ተ። ርዝቅት ተ፣ አይወ። ርዝቅት ተ፣ ወትግርኛመ ኢተሐምቅኒ ወአምሐርኛመ ልግበእ ዲኢኮን ለትግሬ ዝያዳ፣ አይወ። ዝያዳ፣ አዜ ሕነ እምብል መስለከ፣ እሊ ምትብሎ ቀጠፍ እምብል አዜ። ቀጠፍ እብ ትግርኛ ቆጽሊ ቱ። ቆጽሊ። ሐር ቀጠፍ እለ ናይ ዓም ስም ተ። ሐር ሚ እምብል አቀጥፍ እምብል። ወቀጥፈቲት እምብል። ወቀጥፈቲተቲት እምብል። ወቀጥፈቲቲተቲት እምብል። እሊ ለህግየ ትግሬ ምነ ብዕዳት ለናይ አፍሮ ኤሸቲክ ወኬን ናይ ሴማውያን ህግጊት ህግያታት ፍንቱይ ለወዴ እሊ ቱ። ህተ ዘልበ ግላ ግእዝ ወለት ብክራተ፣ ያኒ እሊ ለአርዛቅ ናይለ ቃላት ናይለ ዝዖታት ለሀለ እግለ፣ ያኒ ለህግያ፣ ያኒ ሐቂቀት፣ ያኒ እግል ግእዝ ወለት ብክራተ ዶል ልብለ ትግሬ። ለከሊማት አወል ሓጀት፣ ያኒ ትግሬ ተነሰአቱ ለባጊ ትግርኛ። ሐቆ ትግሬ ምን ፈግረት ምነ ግእዝ ትግርኛ ተ ወላ አምሐርኛ ተ? ገድም ልብሎ፣ እትሊ ክልኦት ሕድ ለኢሸብህ ሸይ ሀላ። እሎም ለናይ ህግያ ዐግል ናይ ህገጊት ምን ሰዋስው መስል፣ ወኬኒ ተሻብህ ናይለ ህግያ፣ ወክ ጠባይዕ ወክ አደብ ናይለ ህግያ ለደርሶ እሎም ሊንጉስቲክስ ገለመለ ልትበህሎ። እሎም ብዕድ ፍክረት ብዲቦም። ትግሬ ግእዝ ሸብህ፣ similar to ኤንሸንት ግእዝ ልቡለ። ወእግል ትግርኛመ ሕታ ተ ልብሎ። ወትግርኛመ ሄን ዛተ እግለ ኖሰ ሕት ግእዝ ተ ወሕት ትግሬ ተ ወሕት አምሐርኛ ተ ልብሎ። ከእግል ክለን ለህግያታት በህለት ናይ ሴማውያን ህግያታት ርኤነ ምን ገብእ፣ አክል አድሕድ ሳርዓሞን ተን። እምበል ደረጃት ካርያም ኢኮኒ። ካርያም ኢኮኒ። ሐተ እለ ወልደታ ወለ ተልደተ። እሊ ሕናቱ ለእምብሉ። እሊ ሕናቱ እምብሎ ለህሌነ። አወል ሓጀት፣ አይወ፣ ምን ግእዝ ትግሬ ተ ፈግረት፣ ወሓሪት ትግርኛ ፈግረት፣ ወሓሪት አምሐርኛ ፈግረት፣ እሊ ሕናቱ ለእምብሉ እንዲኮን፣ ላኪን ለዑለማ ናይለ ሉቀ፣ ናይለ ሀገጊ ሐተ ሳርዓመን ቶም። ለሃ ከም ለሃ ሐተ ሳርዓመን ቶም። አይዋ። ያ፣ ሐተ ሳርዓመን። እዘ መሰለን እብል ጸንሐኮ፣ ቃጥፈት፣ ቃጥፈቲት፣ ቃጥፋይ፣ አቃጥፍ፣ ቃጥፈቲተቲት፣ እሊ ዲብ ግእዝ ወትግርኛ ወአምሐርኛ ይሀላን። እብን፣ እበነት፣ እበነቲት፣ በቃይ። እበነቲተቲት። በገ ሚ ብዲብነ ሕነ ዲብ እሊ ማስኩሊን ኤንድ ፌሚኒን ብዲብነ። ታብዓት ወእንስ ብዲብነ። ወለ እግል ቀጥፈት ትግበእ፣ ወለ እግል ዕጨት ትግበእ፣ ወለ እግል እበን ልግበእ። አዜ ዕጨት እምብል አንስታይ ተ። እንደ እብለ፣ ምነ አፉየ እንደ ትፈግር ስም ናይ ወለት አንስተ። ዕጨት። አይወ። ወሐር ዕጫይ። ዓጩይ። ዕጨቲተቲ። ዕጨ። ከለትግሬ ማን ወገለብ ለዐል ወተሐት ተብላ ትቀድር በህለት። ትግርኛ ዘ ክም ለልቤ ዕጨይቲ ግለ ብዙሕ ቱ። እወ፣ አእዋም። አእዋም፣ ኦም፣ አእዋም። ኦም። ወዕንጨይቲ ለገድም ለቤተስሙ ለግንዳይ ናይ እግል ልግበአት ዕጫይ። ለግንዳይ። አይወ፣ ዕንጨይቲ ከማን ዕንጨይቲ እረን ሉከ ይኮን? አይወ፣ አይወ። ከለትግረ መረ ረሰን ዋስዐት ተ። አይወ፣ ውሰ ሽንኪ ቤነ፣ ላኪን ይምክን ሐርማ ይምክን ነቀብሎ ምን ገብእ፣ ዲበ ነቀብሎ፣ ነቀብሎ ቱ። ያረት። ያ። እት መዐና ዘነ እንሰ ሓርፋም ህሌነ፣ እንዴ ዲበ ናይለ አስዩፍ እግል ንትሃገ ከምኑ፣ ሀሪ ሱኣል እግል ተህሌ እግልዬ። ኦኬ። አዜ ገድም ሰልፍ ለአስማይ ንርኤ። ወሐር ለጅንስ ናይ አሰይፍ እት እንርኤ። ተማም። አስማይ። ኦኬ። በጋ ከም አስማይ ካትብ ትለነ ዲበ፣ ምነ አስማይ ለአስዩፍ ከም ካትብ ቱ አው ነፋ ዐስማን ለክታብ? ሑቱ። ሑቱ ገድም፣ 29 ካትብ ሀላ። 29። ወሐር 29 ካትብ ሀላ። ከኢበሎም ልቀሞም ልከ። በል፣ በል፣ በል። ግሩም፣ ሚ ልብል መስለከ አዜ፣ ጸሊም ልብል። ኤላይ፣ ሌብሌብ፣ ቀጣን፣ ሕልዉይ። ወሐር አልቤናይ፣ ዐውል አማት። እዘ ለአማት፣ ለአማት ስም አሓ ተ። ዐውል አማት። ከገድም ለዐውሉ ክቡር እግል ልግበእ ትመስለኒ። ዐውል አማት፣ ለአማት ስም ናይ አሓ ተ። ዐውል አማት። ሰርወርቅ፣ ጸሊም፣ ከቤላይ፣ ቃጥዕ፣ ሻፍግ፣ ድሽ፣ አብ ገምረ፣ ጸሊም፣ ቃጥዕ፣ እንዱል፣ ዐሽከራይ፣ ጸዕዳ። በላዕ፣ እንግዖ፣ እንግዖ አምረ ህሌከ? እንግዖ፣ እንግዖ ተ። እንግዖ፣ አይወ፣ ለተዐጭም ልትረከብ። ተዐጭም ልትረከብ፣ ያ፣ ሰኒ። አይወ፣ እሊ እብ አሜሪካውያን ሜሮ ልቡሎ፣ ብሪትስ ሞሮ ልቡሎ መስለኒ። ክም ለሊቀው ኢካ፣